ကရင်ပြည်နယ်နှင့်ပဲခူးတိုင်းအဆက်တောင်ငူလိပ်တို့လမ်းမရှိရေခါလာဘူးသည့်အကျန်းဖက်စစ်ကောင်စီရင်နန်းကိုကြားဖြတ်တိုက်ခတ်ရာအကျန်းဖက်စစ်ကောင်စီဘက်မှ၈ဦးသေဆုံးပြီးတနက်9လက်30ရရှိခဲ့ကြောင်းကရင်မျိုးသားလူမျိုးရေးတက်မတော်တက်ရင်9လက်အောက်ခံကန်းနီကြားဒေသကာကွယ်ရေးတပ်ဖွဲ့မှတာဝန်ရှိသူတဦးကပြောဆိုသည်တောင်ငူမြို့မှလိပ်တူမြို့လမ်းပိုင်းရှိအကျန်းဖက်စစ်ကောင်စီ၏603တပ်ရင်းကိုရိခါလာဘူးသည့်အကျန်းဖက်စစ်ကောင်စီရင်တန်းကိုအပြန်လန်းတွင်ကရင်မျိုးသားလူမျိုးရေးတက်မတော်တက်ရင်9လက်အောက်ခံကန်းနီကြားဒေသကာကွယ်ရေးတပ်ဖွဲ့တို့ကတိုက်ခိုက်ခဲ့ကြောင်းသိရသည်အဆိုပါအကျန်းဖက်စစ်ကောင်စီရင်တန်းတွင်စစ်ကား9စီးပါဝင်ပြီးထိုးဝါကြောင်တယ်လီနောကုန်းအရောက်တွင်ညနေ 6:45 မိနစ်ခန့်တွင်တော်လန်ရေးတပ်ဖွဲ့များကစတင်ပစ်ခတ်တိုက်ခိုက်ခဲ့ပြီးည 8:00 တိုက်ပွဲဖြစ်ပွားခဲ့ကြောင်းသိရသည်တိုက်ပွဲအတွင်းအကျန်းဖက်စစ်ကောင်စီဘက်မှစစ်ကားတစ်စီးတိမ်းမောက်ပျက်စီးကအကျန်းဖက်စစ်ကောင်စီတပ်သား10ဦးသေဆုံးပြီး15ဦးထပ်မံထိခိုက်ဒဏ်ရာရရှိသည်တိုက်ပွဲဖြစ်ပွားနေချိန်အတွင်းကြောင်လုံးကြီးစခန်းမှအကျန်းဖက်စစ်ကောင်စီ၏စစ်ကူအများပြားပြန်လည်ရောက်ရှိလာသောကြောင့်တော်လန်ရေးတပ်ဖွဲ့များပြန်လည်ဆုတ်ခွာခဲ့ရကြောင်းကန်းနီကြားဒေသကာကွယ်ရေးတပ်ဖွဲ့သည်လိုအပ်ချက်များစွာရှိနေသောကြောင့်ပြည်သူများကူညီထောက်ပံ့ကြရန်မြစ်တာရက်ခံကြောင်းကန်းနီကြားဒေသကာကွယ်ရေးတပ်ဖွဲ့မှတာဝန်ရှိသူတဦးကဆက်လက်ပြောဆိုသည်KNU ကရင်အမျိုးသားအစည်းအရုံးထိန်းချုပ်နယ်မြေများတွင်အကျန်းဖက်ဗမာစစ်ကောင်စီပစ်ခတ်လိုက်သည့်လက်နက်ကြီးများကိုတွားကင်မိရာမှပောက်ကွဲကဒေသခံတို့ထိခိုက်ဒေဆုံးမှုဖြစ်စဉ်အဖြစ်များလာသည်ဟုကရင်လူ့အခွင့်အရေးအဖွဲ့ကပြောသည်လက်ရှိတွင်တိုင်းရင်းသားလက်နက်ကင်တော်လန်ရေးတပ်ဖွဲ့နှင့်ဤသည့်ကျေးရွာများအတွင်မပေါက်ကွဲသေးသည့်ကြီးများကိုတော်လန်ရေးတပ်ဖွဲ့တို့ကတွားရောက်ရှင်းလင်းပေးခြင်းရှိကြောင်းသိရသည်အကျန်းဖက်ဗမာစစ်ကောင်စီတပ်တို့ကတိုက်ပွဲဖြစ်ပွားသည့်နေရာနှင့်တိုက်ပွဲဖြစ်ပွားခြင်းမရှိသည့်ကျေးရွာများသို့လက်နက်ကြီးဖြင့်ပစ်ခတ်မှု၄ကြောင်းပစ်ခတ်မှုများလုံဆောင်ရာတွင်မပေါက်ကွဲသည့်ကြီးကိုဒေသခံတို့တွားကင်မိရာမှပေါက်ကွဲမှုဖြစ်ပြီးတေဆုံးထိခိုက်မှုများဖြစ်ပွားခဲ့ခြင်းဖြစ်သည်ဟုအဆိုပါမပေါက်ကွဲသေးသည့်လက်နက်ကြီးနှင့်မိုင်းအနီးရဲ့အသိပညာပေးနှင့်ပတ်သက်၍စာတင်ကြောင်းများတွင်တော်လည်းကောင်းရဲရွာတွင်တော်လည်းကောင်းပညာပေးလုပ်ငန်းများပုံမိုတိုးမြင့်လုံဆောင်ပေးရန်အထူးလိုအပ်သည်ဟုနော်ဖောလာကဖြည့်ဆက်ပြောသည်ပြီးခဲ့သည့်2023ခုနှစ်တွင်လည်းလေကေကော်အနီးရှိပြောင်းဆိုင်ခင်း၌စိုက်ခင်းရှင်းလင်းမီးရှို့နေစဉ်ကြီးတလုံးပောက်ကွဲနေသည့်အတွက်ပြောင်းဆိုင်တောင်ရသမား3ဦးထိခိုက်ဒဏ်ရာရရှိသွားသည့်ဖြစ်စဉ်ဖြစ်ပွားခဲ့ဘူးသည်ပြီးခဲ့သည့်ရက်နေ့တွင် KNU တပ်မဟာငားနေမြေတွင်ငားရှာထွက်သူအသက်16နှစ်နှင့်18နှစ်အရွယ်လူငယ်2ဦးတို့သည်လမ်းတွင်တွေ့ရှိသည့်လက်နက်ကြီးကြီးတလုံးကိုကောက်ယူထုကြည့်နေရာမှပောက်ကွဲသွားသည့်အတွက်2ဦးသေဆုံးပြီး2ဦးပြင်းထန်စွာထိခိုက်ဒဏ်ရာရရှိသွားသည့်ဖြစ်စဉ်ဖြစ်ပွားခဲ့သည်ယခုလိုမပေါက်ကွဲသေးသည့်ကြီးများဒေသခံတို့လုတ်ကင်စားတောက်သည့်နေရာအနီးတစ်ဝိုက်ကြားရောက်မှုကိုစိုးရိမ်သလိုကလေးငယ်များကမတိနားမလဲပဲသွားကင်သွားထုမှုမျိုးဖြစ်လာမည်ကိုဒေသခံမိဘတို့ကစိုးရိမ်နေသည့်ကရင်လူ့အခွင့်အရေးအဖွဲ့ထံမှသိရသည်ပြီးခဲ့တဲ့အပတ်တုန်းကပဲကျမတို့ထုတ်ပြန်ထားတာရှိတယ်လူငယ်နှစ်ယောက်မပေါက်ကွဲတဲ့ကြီးတွေ့တော့မပေါက်တော့ဘူးထင်ပြီးသွားထုမိတာပေါက်ကွဲသွားတာရှိတယ်အခုဒေသရွာတွေမှာအဲ့လိုဖြစ်စဉ်တွေများလာတယ်ဟုကရင်လူခွင့်ရေးဖွဲ့စီယုံနှုံးစော်ရေးအရာရှိနော်ဖောလာကပြောသည်ကရင်ပြည်နယ်မှာရေကြီးမှုကြောင့်ဖန်အန်မြဝရီကြိုက်တုံလိုင်းပွဲကပိုင်ကျုံကြာအင်းစိတ်ကြီးကော့ဂရိတ်ကျုံတိုးစတဲ့မြို့တွေမှာရေဘေးဒဏ်ကြုံဆုံနေခဲ့ရပြီးကယ်ဆယ်ရေးစခန်းပြည်သူ 28,000 ကျော်ရောက်ရှိခိုးလုံနေထိုင်နေရတယ်လို့သိရပါတယ်အထွေထွေကုန်စည်နှုန်းကြီးမြင့်နေပြီးစစ်ဘေးဒဏ်ပါကြုံနေရတဲ့အချိန်ရေကြီးရေလျှံမှုတွေကြောင့်ကရင်ပြည်နယ်အတွင်းရှိပြည်သူလူထုအများအပြားမှာလူမှုစီးပွားအခက်ခဲ၊ကျန်းမာရေးအခက်ခဲနဲ့သွားလာရေးအခက်ခဲစတဲ့အခက်ခဲတွေများစွာနဲ့ကြုံဆုံနေရတာလည်းဖြစ်ပါတယ်ကရင်ပြည်နယ်ရဲ့မြို့နယ်အများစုမှာရေကြီးရေလျှံမှုကာလအတွင်းပြည်သူ9ဦးသေဆုံးခဲ့ပြီးပြည်သူ3000နီးပါးရေဘေးသင့်စခန်းစီရွှေ့ပြောင်းနေထိုင်ခဲ့ရတယ်လို့ပြည်နယ်စစ်ကောင်စီနဲ့လူမှုကယ်ဆယ်ရေးအသင်းအဖွဲ့ထံကနေသိရပါဗျ။ပ
ปีเกเรสุไลนั่งเสงอาเยกะท้ายมีมาในเซมิวมียาวรีมิวบอมาโมเดทันสวายาตงเกบีตองยิมีเยเชิงฮงเนตูลานีเรตัวตองเยแค่ยี่จียี่เฉมูพิบอกเกียยี่จีมูอัตวินคลีตูอปาเวนปีดูตองอุอัตส่งชงเกียดลูเนียมียาเนมิวเกียบาร์เรมียาวรีมิวตองยิมีเยจีมูอัตวินยาอีเบชังเกเซยี่สแคนเซตองคูพุนเลทากเกียบีเกเซยี่สแคนมาเล่าชีโคลงในไทยนี้ยากาสุไล เนี่ยเสกคนในยันนี่มาตองยิมยี่เปลี่ยนเลยจ้ะซึ่งตัวเกย์รับเชื่อไปเลยสุไลน์ต้องเสดยันนี่มูลีวัตถานายทุกอย่างจะอย่าตองยิมยี่ฮะยาวรีมิวเย่สวยยิ้มแม่เถอะจะไปแค่จอลงยาวชินีบีเอริมยี่ฮะนับแต่ยัดด้วยจะไปคุยแค่มิจฉาลานังกามิวเย่สวยยิ้มแม่เถอะสั่งเลดิชินายเนี่ยด้วยมีแกนี่เนี่ยในบ้านในทางดูเรนี่เนี่ยทุกทีพิวในทางจับบุตีปีทาวาเร ถ้าเป็นจะยังใส่ใจตรงอยู่มาห้องเดียวมีอีกจีกาละด้วยมิวดาจะอู้ที่ส่งเก็บบีอะคู่เชยมาใจตรงอยู่เรามาเหยียบจ้าเส้นตัวบีรูที่ตาแข็งเลยเปลี่ยนใจอียาตียาบาร์เร่แพนมิวมาโรสวยยิ้มแม่เถอะจอลงยาวชินีเร่แต่เรามีอีกฮะสุไลน์ต้องเสดียนี่มาเหยียบเลยจ้าเส้นตัวเก็บบีเมมิวเยสวยยิ้มแม่เถอะมาสั่งเลดิชินีเซ่พี่บีน่าจะยัดด้วยจะไปคุยแข็งจ้าเส้นลานังกามิวเยสวยยิ้มแม่เถอะสั่งเลดิชินายเนี่ย รู้มูลีวัตถานากะขันแม่ทาวาเร่แพนแอมยูเนยี่จีเอเชียมูอัตวินพิจูตะอูอัตส่งชงเคียบีพิจูชิดทางจอยีเบกเซย์สแคนซียาวชินีไทยนียากะต่อยแต่ซาต้าซาเรกูนีเรลูอันนีเรลูเลลูมูกูนีเอเต็มพวยริกาพิโอวาเร่แม่เสียบีรังสูแลมาจีพิเตแต่พิจูเซย์ ยี่ทวีแลนด์บังกูพี่ว่าเปลี่ยนเลยสมุนไพรอาจารย์พัศกังสีกาเอ้าตัวเชก้าสี่ยี่ลูกชาวมูรีเน่จูบันลานีเรลูที่ตาแข็งรีเน่ตัวแรงยี่พวยรีสีกาตียาวาเร่อาจารย์พัศกังสีนี่เน่สมุนแทนเต็นนั้นเส้นเรียบ่าวเวียนเปลี่ยนเลยยูติงเกเร่นั่งเงาะเส้นอังสียาเสจังกาสตาร์รีเน่ตาตาห้องเรือกูปังบีแต่พิวเซียยี่ทวีแลนด์บังอาทิตย์เอ้าเพียงเวก้าลูกชาวลานีระเสียดาวนั้นสถานะจูเล่เอาสี่ยี่เดนเนม่าอาจารย์พัศ กองสีเล่นเนตเซนเบเกเรเอ้าคนเสียชีเรอายุต่างทานในปีตุเสพเวเลเอริลูชามูมาปาวินีเรลูที่ตาแข็งสีกาตียาวาเรยี่ต่างไม่เฉยใส่มุงบีโดเลยเด็บโยกุยยาในนกากะยี่ต่างไม่เนยี่พิวบันมาสกองสีเด็กกะเสจังลีจังเนลูชานีเรลูพิวบาเรและสีสกองสีนีเนกะยี่ต่างบันมาตุรุสเสจังลีจังเนลูชานีราชีเร อัตยาวลาเรสมุมาแทมเนียเต็นนั้นเส้นเตจุยเนสจังลีจังกูลูฮองหนุ่ยเนปองบีพวยทาราชีเรเอราบีโรยี่ดาวเนยี่พิวมียวเปิดเชงกูดีกาลูชานีราชีบาเรลูโซบาเรยี่มิวเนมียวไปมาโรอาจารย์พัศกังสีเยแต่ยี่เฉยใส่สแคนหนุ่ยเนตราชีรุชีเรนิอารีมาพิวฮาจาเรคันกระดูจินหนุ่ยกาเก็บปงเซนพิวโลลานีราถ้าเปลี่ยนยี่ดาวไม่มาเลยเสียดีมาลาเรตัวยี่ท้าเวกาลันเดชอบพิวฮาจาเร ดังกงหนุ่ยบอกมาสิสแคนเอรีให้ใครมามาที่เสาลาเรลูในนาคาเปียวเปียบาร์เรยี่ดีตาแข็งตัวอู้การ์โรแต่พิวเซียยี่การันบันชีเวคามีว่าได้เอเบลามัยนี่เกี่ยนแล้ววันเนี่ยกุญแจสาเรจิวารีกูพิจเตแล้วมาบอกมาอาจารย์พัศกังสีจะพูดวันนี้นิยายุทาเรลูเปียวบาร์เรนั่นตลอดมาแต่พิวเซียกันนี่ยี่มีวันที่การันพิมพ์เขาเป็นเมอาจารย์พัศกังสีจะดูสิยูนิฟอร์มวันปีแต่นิยายเอาต้องเสกันนี่ลิเซ เล่าชีเรลูเอริดีตาแข็งกะสับเยาวาเร่โลโลเซกาโร่ฮิมยูเนซากาเนบิโร่แต่พิวเซียเป็นเช่นตุรุซากาซาชินีเร่แต่เนียมาเนซงตงเซ่ลิเซเอริลูมิวลูโซวาเร่สุไลน์เดียบกาซาบีแต่พิวเซียกะเจียวาดชูอปาตัวแรงยี่ปูบังพวยรีเน่ที่ด้วยไตพวยรีมาจากคณะเชปวานีระ แต่ผิวเสียมอยู่เวคมีเจียวเนี่ยว่าได้เจียวจ้าแม่เสียบีดังสู่แล้วมาบอกมาแต่เอ้าแต่ยาเจ้าเนี่ยเสจ้าเนี่ยจังคุยกับเสกังสีกับทุสิสิงเกวาร์เร่เอริตรวจจังอาจารย์พัศกังสีเดนเน่ตัวแรงยี่เอ้าสู่รู้จ้านายวันนี้ว่าที่ด้วยไตป่วยเชปวากเกบีเสกังสีบักกะแต่ป่วยเวงาอู้เตสงเกเรลูต้องอยู่เสจ้างานนี้ตียาวาร์เร่ ตอนนี้นายได้มองไม่ช่างเจียวมาอาจารย์พัศกังสีเดินมาจากคณะเสจังทุรานเนแต่สวยนิทายมูรีเจ้าที่ตาแข็งปีดูมียาสุฮาลงเกเรนลากเรกะนี่ยังส่งความทบทวนสิ่งตัวบีและสิ่งเฉยที่นี่ยังไม่เปลี่ยนเยจ่าดีบ่าวู
ထဝယ်မြို့နယ်မောင်မဲရှောင်ကျေးရွာရှိဒေသခံနေအိမ်တွေကိုဝင်ဖောက်တဲ့အကြမ်းဖက်စစ်ကောင်စီတပ်တိုက်ခိုက်ခံရတာကြောင့်စက်ဦးတေဆုံးခဲ့တယ်လို့ပြည်သူ့ကာကွယ်ရေးပူးပေါင်းတပ်ဖွဲ့တွေကဇူလိုင်3ရက်နေ့မှာထုတ်ပြန်ပါတယ်။ ပြီးခဲ့တဲ့ဇူလိုင်26ရက်နေ့ကအဲ့ဒီကျေးရွာအဲကိုတပ်အင်အား80ကျော်ပါတဲ့အကြမ်းဖက်စစ်ကောင်စီတပ်ဝင်ရောက်လာပြီးနောက်ဒေသခံတွေနေအိမ်တွေကိုဝင်ရောက်ဖောက်ထွင်းနေတယ်ဆိုတဲ့သတင်းအရပြည်သူ့ကာကွယ်ရေးပူးပေါင်းတပ်ဖွဲ့တွေကတွားရောက်တိုက်ခိုက်ခဲ့တာမောင်မဲရှောင်ကျေးရွာမှာ9ရက်ကြာတက်ဆွဲပြီးဒေသခံနေအိမ်တွေကိုဝင်ရောက်ဖောက်ထွင်းခဲ့တဲ့အကြမ်းဖက်စစ်ကောင်စီတပ
เอรีเทก้ากูโซโซฮาเลชิเฉิงที่ตระหนี่สนามยาเวเปียวซงนี่ก้าเจนดีตาคันนี่ก้ารอเปียนลูลาบิลูตียาบาร์เอรีได้ขันมูมาเนปเปียนเนปิขันมูเชปัวเคบีเจนเพสเซกองสีเบก้าลิงไอตัวเรตัวที่ไกเตซงมูมีอาบยาเกราเชเตลูยิปิวมิวเนปิดูกาเวยเตพเวเปียนจายตาวินคันก้าเปียวบาร์เอ เอริได้ไข่หมูอัดด้วยเจ้าพัสดุกองสีเบก้าตะเพื่อเวนเซอูเตซงบีอาชีเดือบปาวเวนเชอูเดียยาชีเกบีปิดูกาเวยปูบังตะเพื่อเบก้าที่ไข่หมูไม่ใช่กูรู้สบาร์เอดีได้ไข่หมูมาเยี่ยมยูเนปิดูกาเวยตะเพื่อปาวเวนตากราเซจังปูบังตะเพื่อรูปาวเวมาเร่